ၶႃႈ ဢဝ်ၼႃႇ မႃး ၶလိပ်ႉၼႆႉ ၶႃႈတေမႃး ငၢတ်ႈလႆႈလဵၼ်ႈ ၼိတ်ႉၼိတ်ႉၼွတ်ႉၼွတ်ႉၼႃႇ။ ဢူဝ်ႇၶေႇ ဢဝ်လူင်းမႃး ဢၢႆႈၵေႃႈဝႃႈ တၢင်းပုၼ်ႉမီးသၢမ်တီႈ ပႆဢဝ် သၢမ်တီႈ။ ဢၼ်ၼႆႉပွတ်ႇၼႃႇ မၼ်းငိၼ်းသဵင်တိၼ် ပေႃးသႂ်ႇ ၵူႈလမ်းလႆႈ။ ဢဝ်ၵၼ်။ ဢူဝ်ႇၶေႇ ငိၼ်းသဵင်ၵွင်တၢင်းၼႃႈ။ ဢူဝ်းႁူဝ်း ၼိုင်ႈတူဝ် သွင်တူဝ် သၢမ်တူဝ် သီႇတူဝ် တၵ်းၶိဝ်း ဢုမ်ႈလႆႈတူဝ်။ ဢူဝ်ႇၶေႇ လႆႈၵႂႃႇတူဝ်။ ဢူဝ်းႁူဝ်း ႁဝ်းလဵၼ်ႈပိုၼ်ၶွမ်ႇ ပေႃးမႅၼ်ႈ။ ဢူၺ်း ယူႇၼႃႇ ယူႇသႂ်ႇ ယူႇသႂ်ႇ ယူႇ။ ဢူၺ်း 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 ဢဝ်ၶေႃႈပိူၼ်ႈ မႅၼ်ႈပိူၼ်ႈၶေႃႈလူး လိူတ်ႈယွမ်း။ ဢူဝ်ႇၶေႇ တွၼ်ႈၼႆႉ ဢွမ်ႈမႃးယူႇတၢင်းလင်ၼႃႇ။ ပဵၼ်ၸဝ်ႈ ဢူၺ်း မီးၵေႃႉလဵဝ်ၼႆႉ။ ဢၢႆႈၵေႃႈယူႇတၢင်းပုၼ်ႉ ၵိၼ်ၵေႃႉလဵဝ်ဝႆႉဝႃႈ။ တီႈတႄႉ မႃးယူႇတၢင်းၼႆႉ ပႂ်ႉၸွႆႈယူႇၼႃႇ။ ဢူဝ်ႇၶေႇ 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 မႃး ၶဝ်ႈၼႂ်းၼႆႉၵႂႃႇ။ ဢူဝ်ႇၶေႇ ဢူဝ်ႇၶေႇ ဢဝ်ယိုဝ်းၼႆႉ ႁႂ်ႈပေႃးလႆႈယိုဝ်းၾရီးၾရီးၼႃႇ။ ၼႆႉ မီးၵႆႈမၢၵ်ႇႁိၼ်ၼႆႉၼႃႇ။ ၵူၼ်းၵီႈတီႈသုင်ဢႃႈ ၵူၼ်းလႅၼ်ၶႅၼ်ႇဢႃႈ ၸိူဝ်းၼၼ်ႉ ပိူၼ်ႈႁႃလၢႆးယိုဝ်းၾရီးႁႂ်ႈလႆႈလႆႈ ဢုမ်ႈ တေႃႇတေႃႇတၢၼ်ႇတၢၼ်ႇ။ ဢူဝ်ႇၶေႇ ၼႆႉၵေႃႈ ယိုဝ်းၾရီး ဢုမ်ႈ တေႃႇတေႃႇတၢၼ်ႇတၢၼ်ႇ ပိူၼ်ႈယိုဝ်းၼႆၶႃႈ။ ၸင်ႇလႆႈၽႃႈဢဝ်လႆႈ ပိူၼ်ႈလႆႈယိုဝ်း ပိူၼ်ႈႁႃလၢႆးယိုဝ်းၾရီးလႄႈ။ ဢူဝ်ႇၶေႇ ၼႆႉ ငိၼ်းသဵင်တိၼ် ပီႈၼွင်ႉမီးလႃႇ မီးတူဝ်လဵဝ်လႃႇ ပေႃးသႂ်ႇသႂ်ႇတွမ်ႁူဝ်တေလႆႈ ဢူၺ်း ႁၼ်တူဝ်ၶဝ် ပႆယိုဝ်း မီးတၢင်းၼၼ်ႉႁႃႉ ဢၢႆႈလႆႈယိုဝ်းၾရီး ၼႆႉ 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 လူင်းမႃး လူင်းမႃး ယိုဝ်း ယဵမ်ႈ ယဵမ်ႈ ၸွပ်ႇ ၵေႃႈ ဢူဝ်ႇၶေႇ ယူႇၼႆႉ တေလႆႈၶတ်းၸႂ်ယူႇ ဢၼ်တီႈဢမ်ႇယိုဝ်းလင်လႆႈၼႃႇ တီႈတၢင်းတီႈယိုဝ်းၾရီးၾရီးလႆႈ။ ဢူဝ်းႁူဝ်း ယၢင်ႈတိုၵ်းၼႆႉၵေႃႈ ယၢင်ႈပႆၶိုၼ်ႈယၢပ်ႇဢဝ်ဝႃႈ။ ဢူဝ်ႇၶေႇ ယိူဝ်ႈ ၶိုၼ်ႈလႆႈၼႆႉ ၸွမ်ႁိူၼ်းဢဝ်ၵေႃႈမႃးလႆႈ။ ဢူဝ်ႇၶေႇ ၼႆႉ ဢဝ်ႁၼ်ပိူၼ်ႈမူတ်းဢႃႈ မႃးလႆႈလႆႈ တေမႃးလႆႈလႆႈလႆႈၼေႃႈ ၼွင်ႉၸၢႆး ဢၢႆႈၼၢႆးၸွင်ႇ ၶဝ်ဝႃႈဢွၵ်ႇၵေႃႈ ၶဝ်တေဢတ်းဢွၵ်ႇၼႆၼေႃႈ။ ၵူၼ်းႁဝ်းပႆဝႃႈ ၸွတ်ႇသဵင်ဢဝ် ၶိုဝ်းၵေႃႈ တႃၼႆႉ တိုၼ်းတေလႆႈၵိၼ်ၵႆႇဢႃႈ ဝႃႈမၼ်း မၼ်း ၸိမ်းတူၺ်းမႃ Watch out! လုၵ်ႈၼႆႉ တွင်ႈတေၶူမ်လီ ၼႅတ်ႈၼွၵ်ႈၼႃႇ ၼွၵ်ႈ Watch out! ၶွင်ၸၢင်ႈယိုဝ်းမၼ်းၵေႃႈ ပေႃးပၼ်ႁဝ်းယိုဝ်းၵၼ်လႄႈ ႁိုဝ်ၵေႃႈ ပႆႇၸႂ်ယဵၼ် ပႆႇ ၵူၼ်းၼႆႉ ဢူဝ်ႇၶေႇ ဢူဝ်ႇၶေႇ ဢူဝ်ႇႁူဝ်း တွၼ်ႈၼႆႉ ၶဵဝ် ဢူၺ်း ၶဵဝ် ဢလူဝ်း တေလူဢၼ်ၼႆႉမႃး ၼႆႉၵွၼ်ႇ ၼႆႉၵွၼ်ႇၼႃႇ ၼႆႉၶဵဝ်ၼမ်ၼႃႇ ၵူၺ်းၵႃႈ ဢမ်ႇပေႃးလႆႈၵိၼ် ဢမ်ႇပေႃးလႆႈ ၵႆႉလႆႈၵိၼ်ၵႆႇ မီး ၼႆဝႃႈ မီးၽွၼ်းလီဝႆႉၵေႃႈ ဢမ်ႇပေႃးလႆႈၶဵဝ်လၢႆ မႃးၵႂႃႇလႆႈၶဵဝ်ၼမ်ၼမ် လႆႈၵိၼ်ၵႆႇ ဢူဝ်ႇၶေႇ ၵမ်းၼႆႉ မႃးဢွၵ်ႇၵႂႃႇၵၼ်ၵမ်းၼႆႉ ဢလူဝ်း ၶဝ်ၸိူဝ်းၼႆႉ ၸူမ်းၶိုၼ်ႈယူႇၼိူဝ်ႁူဝ် ၵႃႈၶိုၼ်ႈလႆႈပဵၼ်သွင်ၵေႃႉၼၼ်ႉဝႃႈ။ ၼႆႉ ပိူၼ်ႈဢွင်ႇပၢႆးၶၼ်။